ଭିଲେଜର ଆଏ ତ, ସେଥିଲାଗି ଆମର ଭିଲେଜ ଏରିଆ ମାନଙ୍କର ଗୁଟେ, ଭିଲେଜ ଏରିଆର ମୁଇଁ ବ୍ଲଗ୍ ବନଉଛେଁ। ଆମର ତ ସେନ୍ତି ଟାଉନ୍ ଫାଉନ୍ କିଛି ବି ନାଇଁ। ଆରୁ ତ ଫ୍ରେଣ୍ଡସ୍, ଚାଲୁନ୍ ଆଜିର୍ ବ୍ଲଗ୍ଟା ମୁଇଁ ଷ୍ଟାର୍ଟ କରୁଛେଁ ଏବେ। ତ ଦେଖିପାରୁଥିବେ, ମୋ ପୁଅକେ ଏବେ ସାର୍ଟ ପ୍ୟାଣ୍ଟ ସବୁ ଚୁଟି ଚୁରା ଭିଡ଼ି ଦେଇ ସାରିଛେଁ। କାଣା କରୁଛୁ? ଇଏ ମୋର୍ ଟିକଲି ଘିଚବା ଲାଗି କେନ୍ତା କରୁଛେ, କେତେ ଦୁଷ୍ଟ ହେଲାନ ଯେ। ମୋର୍ ଟିକଲିକେ ମୁଇଁ ଯେତେବେଲେ ବି ଟିକଲି ମାଖେବି ବି, ସବୁବେଲେ ସେ ମୋର୍ ଟିକଲି କେନ ଘିଚବା। ଆର୍ ଟୁଁଡ଼େ ଭରିଥିବା, ସେ ତ କିଛି ନାଇଁ, ଫିକା ଫୁକି ନା କରେ, ହେଲା ଟୁଁଡ଼େ ଭରିଥିବା ସେ। ଦେଖିପାରୁଥିବେ, ସେ ଟିକଲି କେନ ଆଙ୍ଗୁଠି ପକେଇ, ମାଲୋ, ମତେ କିଛି ବି ତୁଇ ମୋଟୁ ସେ ନାଇଁ ଦଉ କାଁ? ମୋର୍ ମୁହେଁ ପିଟୁଛେ, ନାଇଁ ବୋଇଲା କେ ମୁହେଁ ପିଟୁଛେ। ଏ, ଏଥର କାଁ ଦେବା? କାଣା କରୁଛୁ ରେ ବୁଆ? ନାଇଁ, ଏ ପୁଅ, ଏ ମାଟା ଗୋ, ମା ପରେ, ମା, ନାଇଁ, ନାଇଁ, ନାଇଁ। ଏ ତୋରଟା, ଏ ତୋର ଟିକଲି, ଏ ତୋର ଟିକଲି, ଏ ଦେ, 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 ତୋରଟା। ଏଟା ତୋରଟା, ତୋରଟା। ଦୁଷ୍ଟ ପୁଅ। ଏ ଚା, ଏ ପୁଅ, ଚାଲ, ଚାଲ, ଚାଲ। ଏ ଦେ ତ। ତ ଫ୍ରେଣ୍ଡସ୍, ଏବେ ମୋ ପୁଅ ହାଏ ଫ୍ରେଣ୍ଡ, ପୁଅ ତ ଟିକଲି ଘିଚୁଥିଲା। ଯେତେବେଲେ ଦେଖ ସେ ଖାଲି ମୋର୍ ଟିକଲି କେନ, ଯଦି ଟିକଲି ମାଖିଛେଁ ବୋଇଲେ ମୁଇଁ, ମୋର୍ ଟିକଲି କେନ ସେ ଏଥର ନଜର ପକାବା। ଆର୍ ସବୁଆଡ଼େ ଛାଡ଼ି ସେ ଟିକଲି ଘିଚବାରେ ହିଁ ରହେବା। ନେଇ ସାରିଲା ପରେ ଯାଇକି ତାର୍ ମନଟା ଶାନ୍ତି ହବା। ଏ ପୁଅ, ଏ, ଦେ ତ। ହାଏ ଟିକେ କରିଦେ ତ, ଟାଟା ଟିକେ କରିଦେ ତ ପୁଅ। ଟାଟା। ଟାଟା ଟିକେ କରିଦେ। ଦୁଷ୍ଟ ପୁଅ ଏଇଟା ହଉଛି, ବହୁତ ଦୁଷ୍ଟ ହେଇଗଲାନ, ବଦମାସ ହେଇଗଲାନ। ଏ ପୁଅ, ଦାନ୍ତ କାଇ କହ ତ? ଏ ଦାନ୍ତ, ଦାନ୍ତ, ଦାନ୍ତ ଦେଖେଇ ଦଉଛେ। ଏ ପୁଅ, କାନ, କାନ। ଏ ପୁଅ, ନାକ, ନାକ, ନାକ। ହେଟା ଦାନ୍ତ, ନାକ, ନାକ କାଇ ଦେ, ନାକ ପୁଅ। ଆରୁ ଉପରେ ଚାରଟା ଦାନ୍ତ, ତଲେ ଯୁଡ଼େ ଦାନ୍ତ କରିଦେଇଛେ। ଟାଟା, ଟାଟା କରିଦେ ତ ପୁଅ। ଏ ଟାଟା କରିଦେ ତ ଟିକେ। ଆରୁ ତାର୍ ଦିହରେ ତ ଫ୍ରେଣ୍ଡସ୍ କେତେବେଲେ ବି ଘୁମରି ନା ଛାଡ଼ବାର, ଯେତେବେଲେ ଦେଖିଲେ ସେ ବର୍ଷା ହଉ, ସେ ଖରା ଦିନ ଠାନୁ ଘୁମରି ହଉଛେ ଯେ ହଉଛେ ଯେ ହଉଛେ, ତାର୍ ଟୋଟାଲ ହିଁ ତାର୍ ଦିହରୁ ଘୁମରି ହିଁ ନାଇଁ ଛାଡ଼ବାର କେ। ଚାଉଁ ମାଉଁ କରିଦେଲା। ଚାଉଁ ମାଉଁ କରିଦେ ତ ପୁଅ। ଚାଉଁ ମାଉଁ, ଚାଉଁ ମାଉଁ। ଇଟାକେ ଜାଣା ଶିଖାବ, ଯେନ୍ତା ହିସାବରେ ଶିଖାବ, ସେ ସେନ୍ତା ହିସାବରେ କରବା। ଏ ପୁଅ, ହାଲୋ ଟିକେ କରିଦେ। ହାଲୋ। ହଁ, ହାଲୋ କରୁଛି। ମୋ ପୁଅ ହାଲୋ କରୁଛି। ହାଲୋ। କି ପାଠ ପଢୁଛ ମୋ ପୁଅ? ବହୁତ ଦୁଷ୍ଟ ହେଲେ ହଉଛେ, ହେଲେ ସବୁ ଜାନିଛେ। ଯିଏ ଜାଣା କହେବା, ଯେତେବେଲେ ବୋଇଲେ ସେ ସେତେବେଲେ ନ କରିଦେବା। ଅବଶ୍ୟ ଛୁଆ ନା ସେ ମନେ ନା ରଖବାର୍ କେ, ହେଲେ ଯଦି ବି ତାହାକେ ଏନ୍ ଟାଇମ୍ ସେ ଗୁଟେ ଜିନିଷ୍ ହିଁ କରବ ବୋଇଲେ ସେ ସେଟା ହିଁ ଏଥର ମନେ ରଖିକି ସେ ଜିନିଷଟା ପଚରାଲେ ଏଥର କହେବା। ନାଇଁ ଦୁଷ୍ଟ ପୁଅ? ଦେଖିପାରୁଥିବେ କେନ୍ତା କରୁଛେ। ମୁଁ ଏଥର ପିଟବାର ନାଇଁ, ନାଇଁ, ନାଇଁ। ଏ, ମାଟା ଗୋ ପୁଅ। ତ ଫ୍ରେଣ୍ଡସ୍, ଏବେ ମୁଇଁ ସନ୍ଧ୍ୟାର କାମ ମାନେ ସବୁ ସାରି ସାରିଲି ନା, ଇଏ ଶୁଇଥିବାର ପିରିୟଡ଼ରେ ସାରିଦେଲି, ନହେଲେ ଏ ଯେତେବେଲେ ଉଠବା ତ ମତେ ଏଥର ହଇରାଣ କରବାର। ଏ ମା ଗୋ, ଦୁଷ୍ଟ ହଉଛୁ ତୁଇ ପୁଅ, ମାରି ଦଉଛୁ ମତେ, ମାରେ। ଦେଖି ତ ତାହାକେ ବେଶୀ ଔଷଧ ଲାଗୁଛେ ମତେ ପିଟିଲେ। ଗୁଲିଆ ପୁଅ। ଆଜ୍ଞା। ମୁହଁ ଦେଖା ବୋଲୁଛେ, ପିଟିବି ବୋଲୁଛେ। ମୁହଁ ଦେଖା ବୋଲୁଛେ। ଦେଖିପାରୁଛୁ? ମୁହଁ ଦେଖା ବୋଲେ ତୋର ପିଟବା ଚଲୋ ଚଲୋ। ଆରୁ ଫ୍ରେଣ୍ଡସ୍, ଏ ତ, ଏ ପୁଅ। ତ ଫ୍ରେଣ୍ଡସ୍, ଦେଖିପାରୁଥିବେ, ଆଜି ତ ମେଘୁଆ ପାଗ ହେଇଯାଇଛେ। କେତେବେଲେ କେନ୍ତା ଝିପ୍ ଝିପ୍ ବର୍ଷା ଆସୁଛେ ବି। ଆର୍ ସବୁବେଲେ ତ ବର୍ଷା ନାଇଁ ରହବାକେ। ତ ଫ୍ରେଣ୍ଡସ୍, ଆଜି ମେଘୁଆ ପାଗ ହେଇଛେ, ଦେଖିପାରୁଥିବେ। ଆରୁ ଆଜି ଟୋଟାଲ୍ ଖରା ହିଁ ନାଇଁ କରି, ଆର୍ ବର୍ଷା କେତେବେଲେ କେନ୍ତା ଆସୁଛେ ନ। ଦୁଷ୍ଟ ପୁଅ ଏତେ ହଉଛେ ଯେ, ମୁଇଁ ଟିକେ ଯଦି ତାର୍ ମାଡ଼େ ମୁହଁ କରିଦେବି, ଦେଖିପାରୁଥିବେ, ପିଟି ଦେବା ତ, କହୁନ୍ କହୁନ୍ ପିଟବା ବୋଲି ଭାବଲା ବେଲକେ ସେ ପିଟି ପକଉଛେ। ତ ଫ୍ରେଣ୍ଡସ୍, ଏବେ ଇଏ ଉଠି ଯାଇଛେ ବୋଲେ ତାର୍ ଲାଗି ସେମା ସେମି ଟିକେ ଘାଣ୍ଟି ଦେବି, ଖାଇବା। ଶୁଇଥିଲା ପିରିୟଡ଼ରେ ସବୁ କାମ ଧାମ ସାରି ଦେଇଛେ ବୋଲେ ଏବେ ତାକେ ଟିକେ ଧରିକିରି ବୁଲାବି, ନହେଲେ ଇଏ କାନ୍ଦବା। ତାକେ ଟିକେ ବୁଲାଲେ ଯାଇକରି ଠିକ୍ ସେ ରହେବା, ଯାହାକେ ଦେଲେ ଏଥର ରହେବା, ନହେଲେ କାନ୍ଦବା ଏଥର ଯାହା ନିଏ ଗଲେ। ଏଟା ହଉଛେ ବାଉଁଶର ତାର ପିକ, ପିକ ବୋଲସନ୍ ଯେ। ଗଜା। ଗଜା। ସଲ ମୁସଲ। ଆରୁ ଇଥିରେ କଡ ତିଆରି ହେସି କହେସନ୍। ହେଲେ ଆମେ ଫାର୍ଷ୍ଟ ଟାଇମ୍ ଇଟା ଆନିଛେଁ। ଆନି ତ ନାଇଁ, ଭାଇ ଦେଇଛନ୍ ଇଟା ଫାର୍ଷ୍ଟ ଟାଇମ୍। ଇଟା ପୁରା ବହୁତ ନର୍ମାଲ ଲାଗୁଛେ, ଦେଖିପାରୁଥିବେ। ଦେଖାଇ ଦେ। ଏଇଟା ମୁଟା ମୁଟା ହେଇଯାଇଛେ, ଏଇଟା କାଟିଛନ ବି ଏବେ ଯେ ମୁଟା ମୁଟା ହେଇଛେ। ଆହାରୁ ଏଇଟା ଖା ପୁଅଟା ଖା, ଏ ଦେବ ଏଟା ଖା। ଏ ପୁଅ ଦେ। ଏଟା ଦେ। ଦେଖା ଟିକେ। ଛି। ତୁ ଖାଇ ଦେ ନା ଯେ ପୁଲେ ଧରା। ଏ ଦେ, ଏ ମତେ ଦେ, ଏ ମତେ ଦେ। ଦେ। ସେ ବୋରୋପ୍ଲସ୍ ଖାଇବା। ଆରୁ ଏଟା କଟା ଚାଲିଛେ। କିଏ ଫୋନ୍? ଏଟା କଟା ଚାଲିଛେ। ହେନ୍ତି କିରି ନାଇଁ କାଟ ଗୋ, ପୁରା ଲମ୍ବା ଲମ୍ବା କାଟ। ନେ, ପୁଅକେ ନେ। ପୁଅକେ ନେ। ନେ। ଦା। ତା ହିସାବରେ କାଟୁଛନ୍। ପୁରା ଛୁଟିଆ ଛୁଟିଆ କର। ଏଟା ତ ଫେର୍ ଦିନେ ଦୁଇ ଦିନ ଭିତରେ ନାଇଁ ରାନ୍ଧିଲେ ଫେର୍ ଖରାପ ହେଇଯିବା। ଭେଣ୍ଡିଆ ହେଇଯିବା। କାଁସା ହେଇଛେ ନହେଲେ ଏଟା। ଅଛି ଦେଖା। ଆରୁ ଏଟା ପିସ୍ ଅଛେ, ଏଟା ସବୁ କଟା ହବା। ଏ ବୁଢ଼ା ହେଇଗଲା। ଯେନ୍ଟା ବୁଢ଼ା ହେଇଛେ ସେଟା ନାଇଁ କର। ନାଇଁ ଢୁକବା। ଇ ଆଡ଼ୁ କର ନା ଯେ, ତାର୍ ଟିପି ଆଡ଼ୁ। କାଟି ଦେଇସନ୍ ମାନେ ବୁଢ଼ାଟା। ଇ ଆଡ଼ୁ ଆଗ କର, ହେ ଆଡ଼ୁ। ତଲ ଆଡ଼ୁ କର। କଟ ହେଲା। ଇଟା ହେଇଥିବା 20 ଟଙ୍କା। 20 ଟଙ୍କା ମାନେ 40-50 ଟଙ୍କା ବିକିବେ। ତ ଗୁଟେ କନ୍ଦାରୁ ନ, ବାଉଁଶ କନ୍ଦାରୁ ନ ହେତେ କଡ଼ ବାହାରଲା। ପାନି ରଖବା ତ। ଆରୁ କଡ଼ ଏବେ ତ ହେଇଗଲା, ଆର୍ କଡ଼ ହାଟରୁ ଆନବାକେ ନାଇଁ ପଡ଼େ। ପଲେଇ ଯିବେ ଆଜ୍ ଇଟା 3-4 ଦିନ। ନହେଲେ ହାଟରୁ ଆନବାକେ ପଡୁଥିଲା। 10 ଟଙ୍କାକେ ଯୁଡ଼େ ଯାକନ୍ ଦିଅନ୍। ବୋ, ବୋ, ବୋ। ଆରୁ ମୁଇଁ ଯାଉଛେଁ ଏବେ ସାଇଆଡ଼େ ଟିକେ। ବୋଇଲେ ସେ ଆମର୍ ଲିପୁନକେ ଡାକିବି ଦୁକାନକେ ଟିକେ, ସେମିଆ ନାଇନ ଘରେ ଯେ ସେମିଆ ଅନେ କରବି। ଇଟା ଲିଜା ଭାଞ୍ଜି ଘର ଆଡ଼େ। ଦେଖି ବୋଧେ ଚୁର ମୁହଁ ମାନେ ଖେଲୁଛନ୍। ଇଟା ଖେଲୁଛେ। ଏ ଲିପୁନ, ଏ ତାର୍ ନାକେ କାଇଁ ଧରିଛୁ? କାଁ ହେଲୁ ବା, କାଁ ହେଲୁ? କାଁ ହେଲା ବା? କାଁ ହେଲା ବା ସହନ? ଏ କାଁ ହେଲା? କାଁ ହେଲା ବେ, କାନ୍ଦୁଛୁ? ଏ କାଁ କଲ ବେ? କାଁ କଲ ବେ? ଏ କାଁ ହେଲେ ସେ କାନ୍ଦୁଛେ? କେନେ ପଡ଼ଲା? ହବେ, ହେଦବ ପିଡ଼ି ଯୁ ପରା ତୁଇ। କାହିଁ ପିଟୁଛ ଭାଇ? ତମେ ତ ଖେଲୁଛ, କାହିଁ ପିଟାପୁଟି ହଉଛ? ଛୁଆମାନେ ତ ରହେଲେ ହେନ୍ତା ମାର୍ ଧର୍ ଲାଗବେ, ଯେ ଯାହାକେ ପାରବା ପିଟବେ। ହଁ। ଏ ଲିପୁନ। ଏ ଆ, ଏ ଦୁକାନ କେତେ ଯିବୁ ଆ। ଇଏ କେନ୍ତା ନାଚୁଛେ କି? ନାଚି, ହଁ। ହେଉଛେ ବୋ। ହେଉଛେ ବୋ। ଭାଇ ନାଚି, ନାଚି, ହଁ, ମୋ ଭାଇ ବି ନାଚୁଛେ ଦେ। ନାଚି, ନାଚି। ଆଜି ପଢ଼ି ନାଇଁ ଯେ ପରେ, ହେତି ଲାଗି ଏତେ ନାଚୁଛନ୍। ହଁ, ତାକେ ସେ ଖାଲି ପାଇ କରି, ପାଇ କରି ପାରବା ତାକେ। କି କାଣା ଧରିଛେ, ହେଟା ଖୁସବା ତାର ଦିଦି ଯେନ୍ତା ହଉଛେ। ଇତାର ଆଡ଼େ ଆ ନା, ଇତା କରେ। ଦେଖ, ଟିକେ ଦେଖ, ଦେଖ। ନାଇଁ ଗୋ ଭାଇ, ନାଇଁ, ନାଇଁ, ନାଇଁ। ରାଖି ନଉଛେ ଏବେ। ଏଟାକେ ସେମିଆ ଟିକେ ନାଇଁ କରବି। ଆଉ ମୋ ପୁଅ ଲାଗି ଘାଣ୍ଟି ଦେବି। ସେ ମତେ ପତି ଦେବୁ ବୋଲଛେ। ଦିଆସିଲି ଖୁଲା ଅଛେ ବୋଇଲେ ସେଟା ତାସ୍ ଖେଲବା, ସେଥିର୍ଲାଗି ସେ ପତି ମାଗୁଛେ। ଅଲଗା ବେଲେ ନହେଲେ ପଇସା ଦେବୁ କାଁ 5 ଟଙ୍କା ବଲବା। ହେଲେ ଆଜି ପତି ମାଗୁଛେ। ପତି ତାର୍ ନାଇଁନ ବୋଇଲେ ସେଥିର୍ଲାଗି ସେ ପତି ମାଗୁଛେ। ଅଛେ। ଆ, ଚାଲ୍। ତ ଫ୍ରେଣ୍ଡସ୍, ତାର୍ ଲାଗି, ମୋ ପୁଅ ଲାଗି ଏବେ ସେମିଆ ଟିକେ କରିଦେବି ଜଲ୍ଦି ଜଲ୍ଦି ଯାଇକରି, ନହେଲେ ଏବେ ଦେଖୁନ୍ ଦେଖୁନ୍ ତ ସନ୍ଧ୍ୟା ଟାଇମ୍ ହେଇଯିବା ବୋଇଲେ ସେଥିର୍ଲାଗି ତାର୍ ଲାଗି ଟିକେ ସେମିଆ କରିଦେବି ଆର୍ ଖୁଏଇ ଖୁଆ ଦେବି। ତାପରେ ରାତି ଯଦି ହେବା ବୋଇଲେ ଭାତ ଭୁତା ହେଇ ସାରିଥିବା ବୋଇଲେ ଭାତ ଯୁଡ଼େ ଖୁଏଇଦେବି ବୋଇଲେ ସେଥିର୍ଲାଗି ଏତେବେଲେ ମତେ ସବୁ କରବାକେ ପଡ଼ବା, ନହେଲେ ହେତେବେଲେ ହଇରାଣ କର ମତେ। ମତେ ଦେଖବା ବୋଇଲେ ଏଥର ମୁଇଁ ଯାନେ ବି ଥିବା, ସେ ମତେ ଯଦି ଦେଖବା ବୋଇଲେ ଏଥର ମୁଇଁ ଯିବି ଯିବି ଏଥର କାନ୍ଦବା, ତାକର୍ ନେ କାହାରି ନେ ନାଇଁ ରୁହେ ବୋଇଲେ ସେଥିର୍ଲାଗି ମୁଇଁ ଏତେବେଲେ କରିଦେବି ବୋଇଲେ ତାହାକେ ଖାଇବା ଲାଗି ବୋଇଲେ ସେତେବେଲେ ଟିକେ ରହେବା, ଜାନିକେ ଦେଇଦେବେ। ଜାନେ ଦେଇଦେବି ବୋଇଲେ ଖାଇ ଖୁଆ ସାରିଲେ ଏଥର ରହେବା, ନହେଲେ ହେନ୍ତା ଯଦି ରହିଥିବା ବୋଇଲେ ମତେ ଦେଖବା ବୋଇଲେ ଏଥର କାନ୍ଦବା। ତ ଫ୍ରେଣ୍ଡସ୍, ସେତ୍କିରେ ମୋର୍ ଭିଡ଼ିଓଟା ମୁଇଁ ଏଣ୍ଡ କରୁଛେଁ। ଯଦି ଭଲ୍ ଲାଗ୍ବା ତାହେଲେ ଲାଇକ୍ କରବେ, ସେୟାର କରବେ ଆରୁ କମେଣ୍ଟ କରବେ। ଯେନ୍ ମାନେ ବି ନୂଆ ମୋ ଚ୍ୟାନେଲ୍ରେ ସବସ୍କ୍ରାଇବ୍ ଟେ କରିଦେବେ। ଆର୍ ତ ଫ୍ରେଣ୍ଡସ୍, ସେତ୍କିରେ ଏବେ ତ ବର୍ଷା ଟାଇମ୍ଟା ପଲେଇ ଆସିଛେ ବୋଇଲେ ସେଥିର୍ଲାଗି ତାର୍ କିଛି ଗ୍ୟାରେଣ୍ଟି ନାଇଁ କେତେବେଲେ କାଣା ବର୍ଷା ହେବା ଯେ, ସେଥିର୍ଲାଗି ବି ଜଲ୍ଦି ଜଲ୍ଦି ମତେ କାମ୍ ସାରବାକେ ପଡୁଛେ। ଆରୁ ଫ୍ରେଣ୍ଡସ୍, ଏତ୍କିରେ ମୁଇଁ ରହୁଛେଁ, ମୋର୍ ଭିଡ଼ିଓଟାକେ ମୁଇଁ ଏଣ୍ଡ କରୁଛେଁ।